ຄວາມໂກດທີ່ເປັນຕາຢ້ານມາກທີ່ສຸດກໍຄືຄວາມໂກດຂອງຄົນໃຈດີໂຍມ. ເປັນຫຍັງຈັ່ງວ່າຈັ່ງຊັ້ນ? ມັນຈຳແນກເປັນສີ່ຂໍ້ເດ້. ໜຶ່ງ ເມື່ອເຂົາໃຈດີກັບເຮົາມາກເກີນໄປ, ເມື່ອເຂົາທົນບໍ່ໄຫວ, ເຂົາກໍຊິບໍ່ຄືເກົ່າເດ້ກັບເຮົາ. ຢ່າງເຊັ່ນ ເຂົາຊິຕີໂຕອອກຈາກເຮົາໄປ. ສອງ ເມື່ອເຂົາໂກດ, ເຂົາກໍຊິຕັດຂາດຈາກເຮົາທຸກສິ່ງທຸກຢ່າງ, ທຸກຊ່ອງທາງ, ແລ້ວກໍບໍ່ຫວນກັບຄືນມາຫາເຮົາອີກເລີຍ. ສາມ ຈາກທີ່ເຂົາເປັນຄົນເຄີຍງຽບ, ເມື່ອເຂົາໂກດ, ທຸກສິ່ງທຸກຢ່າງທີ່ອັດອັ້ນໃຈເຂົາມາດົນ, ກໍຊິລະບາຍອອກມາຈາກໃຈເຂົາຈົນວ່າເບິດ, ເພື່ອທວງຫາຄວາມຍຸຕິທຳຈາກໂຕເຮົາ. ຂໍ້ທີສີ່ ຂໍ້ສຸດທ້າຍ, ແຜທີ່ເຂົາເຈັບ, ເຂົາກໍຊິຈຳຝັງໃຈເປັນບົດຮຽນຂອງໂຕເຂົາໄປຕະຫຼອດການ.